ຫ້ໄດ້ 100,000 ວິວພາຍໃນ 1 ວັນ ພີ່ນ້ອງເອີຍ. ດີເຈສາວນ້ຳຍືນບໍ ກະໄຫ້ຈົນຕາຕູບຕາໂປ. ເປັນຈັ່ງໃດນໍພີ່ນ້ອງ ໄດ້ເບິ່ງ MV ບົດເພງຄຳສອນຂອງພໍ່ຂອງນ້ອງທິດາລາວໄປແລ້ວ ເປັນຈັ່ງໃດພີ່ນ້ອງ ຄວາມຮູ້ສຶກເປັນຈັ່ງໃດ? ມາເລົ່າສູ່ພໍ່ສອນຟັງແດ່ເດີເນາະ ຢູ່ກ້ອງຄລິບ ພໍ່ສອນເອງກະທັງຕັດໄປນຳ ທັງນ້ຳຕາໄຫຼໄປພ້ອມ. ພໍດີອາຈານພູສີວິໄລເພິ່ນໂທເຂົ້າມາ ຮ້ອງໄຫ້ໃສ່ອາຈານເລີຍມື້ນັ້ນນະ. ຢູ່ຊື່ໆນ້ຳຕາຮັກຊຶມອອກມາເລີຍ. ກຳລັງອີດິດ MV ຢູ່ ພໍດີມາເຈີຊັອດທີ່ອາຈານພູເພິ່ນບອກໃຫ້ເຟດສີລົງ ນັ້ນກໍຄືເປັນພາບຂາວດຳເນາະ ຫຼັງສະໂລເພງມາ ກໍຄືສາກທີ່ເຮົາເຫັນຢູ່ໃນວັດນະພີ່ນ້ອງ. ຕອນເຫັນອັນນັ້ນກໍເພິ່ນເອີ້ນເຕົາຫຼໍ່ບໍເນາະ. ເຫັນແປວໄຟຂຶ້ນ ໂອ້ ຮູ້ສຶກເລີຍວ່າ ຢູ່ຊື່ໆກະຮັກຈຸກຂຶ້ນມາທັນທີເລີຍລະພີ່ນ້ອງ. ກະຄ້າຍໆຄືວ່າຄິດຮອດໃຜບາງຄົນນີ້ຈັກຢ່າງນີ້ລະເນາະ ທີ່ຈາກໂລກນີ້ໄປແລ້ວ. ນັ້ນກໍຄືໃນຊ່ວງເວລານັ້ນ ທີ່ວ່າອາຈານພູເພິ່ນໂທເຂົ້າມາເລີຍ ໂທເຂົ້າມາບອກໃຫ້ເຟດສີນີ້ລົງໃຫ້ອ້າຍແດ່ ເອົາຊັອດນີ້ເລີຍ ເພາະວ່າເພິ່ນບໍ່ທັນໄດ້ດຣອບສີນັ້ນລົງເນາະ ກໍເລີຍວ່າພໍ່ສອນກໍມາເຮັດໃຫ້ ແຕ່ວ່າທັງເຮັດໄປນຳ ທັງເຊັດນ້ຳຕາໄປພ້ອມ. ຕອນນີ້ຍອດວິວຂຶ້ນໄປທີ່ 40,000 ກວ່າໆແລ້ວເດີພີ່ນ້ອງເດີເນາະ. ພໍ່ສອນອັບເດດຕອນແລງໆ ຫວ່າງຕອນປະມານ 7 ໂມງ ຫຼື 19 ໂມງນີ້ລະ ຫວ່າງແລງໆຫັ້ນຈະຢູ່ປະມານທີ່ 30,000 ກວ່າເນາະ. ພໍດີພໍ່ສອນອອກມາກິນເຂົ້າເນາະ ກິນເຂົ້າແລ້ວກໍມາເຮັດຄລິບສູ່ພີ່ສູ່ນ້ອງເຮົານີ້ລະກ່ອນນອນເນາະ. ພໍ່ແມ່ພີ່ນ້ອງເດ້ ມີຄຳຄິດຄຳເຫັນຈັ່ງໃດກ່ຽວກັບ MV ບົດເພງເພງນີ້ ຄຳສອນຂອງພໍ່? ສຳລັບພໍ່ສອນເອງຮູ້ສຶກວ່າມັນຈຸກອົກອີ່ຫຼີ ຕັ້ງແຕ່ເຮັດງານໃຫ້ອາຈານພູມາ ແລ້ວກະທີ່ເພິ່ນສົ່ງ MV ແຕ່ລະເພງເຂົ້າມາເນາະ. ແຕ່ບົດເພງນີ້ເປັນບົດເພງທີ່ພິເສດສຸດໆເລີຍພີ່ນ້ອງ ແລ້ວກະເປັນບົດເພງທີ່ບີບນ້ຳຕາໄດ້ແບບ ໂອ້ ຊິວ່າຈັ່ງໃດພີ່ນ້ອງ ແບບຄວາມຮູ້ສຶກນະພີ່ນ້ອງ ມັນຫຼາຍໆຢ່າງເນາະ ຢູ່ຊື່ໆແລ້ວກະນ້ຳມັນໂຮງອອກຕາເອງເລີຍ ມັນອອກຈາກເບົ້າຕາມາເອງເລີຍ. ລວມໄປເຖິງທັງນ້ອງໄອເນາະ ນ້ອງໄອ ສີວິໄລ ກໍຮ້ອງໄຫ້ຂຶ້ນ ໂອ້ຍ ບໍ່ແພ້ກັນເນາະ. ແລ້ວກໍມາທັງສາວຄູຢູ່ໂຮງຮຽນ ນ້ອງທິດາລາວ ກໍຢູ່ຊື່ໆນ້ຳເຫື່ອຮັກໄຫຼອອກມາ ເພິ່ນວ່າເດ້. ແທ້ຈິງແລ້ວແມ່ນນ້ຳຕາເນາະ ແບບໄຫ້ແບບບໍ່ຮູ້ສຶກໂຕເລີຍນະພີ່ນ້ອງ. ສຳລັບບົດເພງເພງນີ້ ເຮັດໃຫ້ FC ບີບນ້ຳຕາກັນ ໂອ້ຍ ບໍ່ແມ່ນທຳມະດາພີ່ນ້ອງເອີຍ. ສຳລັບພໍ່ແມ່ພີ່ນ້ອງເດ້ ໄດ້ເບິ່ງໄດ້ຊົມກັນໄປລະ ມັກຊັອດໃດ ມັກສາກໃດເປັນພິເສດເນາະ ຄອມເມັນບອກພໍ່ສອນນຳແດ່ເດີເນາະ. ຕອນນີ້ຍອດວິວໄຫຼໄປຢູ່ທີ່ 42,000 ກວ່າໆລະພີ່ນ້ອງ ໃນພາຍໃນ 15 ຊົ່ວໂມງ. ເຮົາຊິເຮັດຈັ່ງໃດເນາະ ຊິດັນຊ່ອຍພໍ່ພູ ແລະກະທາງນ້ອງທິດາລາວ ໃຫ້ໄດ້ 100,000 ວິວພາຍໃນ 1 ວັນ ພີ່ນ້ອງເອີຍເນາະ. ຊ່ອຍກັນປັ່ນ ຊ່ອຍກັນສະໜັບສະໜູນ ກະຖືວ່າຂໍແຮງຈິດແຮງໃຈຈາກພໍ່ໆແມ່ໆ FC ທັງຫຼາຍແຫຼ່ນີ້ແຫຼະເນາະ ທີ່ເຂົ້າມາເນາະ ກະຊ່ອຍກັນເນາະ ຊ່ອຍກັນຜັກກັນດັນ ຊ່ອຍກັນປັ່ນໃຫ້ໄດ້ 100,000 ວິວໄດ້ພີ່ນ້ອງ. ຄັນຊັ້ນເພິ່ນຈະບໍ່ໄດ້ເງິນລາງວັນເດ້ເພິ່ນວ່າ. ຫຼັງຈາກພໍ່ສອນລົງຄລິບໄປເມື່ອຄືນນີ້ເນາະ ປະມານ ຕອນນີ້ນີ້ກະຊິເຂົ້າປະມານ 20 ຊົ່ວໂມງກວ່າໆນີ້ແຫຼະເນາະ ກະຖືວ່າມີຄອມເມັນມາໃຫ້ກຳລັງໃຈຫຼາຍເນາະ 34 ຄອມເມັນ. ພີ່ໄລອອນລິນນີ້ມາກ່ອນໝູ່ເລີຍເນາະ ເພິ່ນວ່າ ສະບາຍດີພໍ່ສອນ ສະບາຍດີເດີພີ່ໄລອອນລິນເນາະ. ແລ້ວກະມີທັງ FC ຢູ່ທາງແຄນາດາເນາະ ພີ່ໄພວັນ ພິສາຍະວົງເນາະ. ຄັນອ່ານຜິດອ່ານຖືກກໍຂໍອະໄພເດີພີ່ນ້ອງ ພໍ່ສອນກໍບໍ່ເກັ່ງພາສາອັງກິດເນາະ. ແລ້ວກໍມີພີ່ສຸບັນເນາະ ພີ່ສຸບັນກໍເຂົ້າມາ ເພາະວ່າ ຜົມກໍນ້ຳຕາໄຫຼເໝືອນກັນ ເພິ່ນວ່າເບິ່ງຢູ່ກຸງເທບເດີ ວ່າຊັ້ນ. ໂອ້ ຂໍຂອບອົກຂອບໃຈຫຼາຍໆເດີເນາະ ທັງອ້າຍສຸບັນ ແລະ ພີ່ສຸວັນ ສຸບັນເນາະ ແລ້ວກະພີ່ສີສຸກ ໄຊຍະຈັກເນາະ. ສຸດຍອດມາກຄັບ ອາຈານສອນທຸ່ມເທທຸກຢ່າງ ຂອບຄຸນນະຄັບ ທີ່ທຳ MV ທຸກເພງລົງຕົວຢ່າງມາກ. ໂອ້ ຂອບໃຈຫຼາຍໆເນາະ. ສຳລັບພໍ່ສອນເອງກະຢູ່ໃນເບື້ອງຫຼັງ ກະຖືວ່າຜູ້ຕັດແທ້ໆແມ່ນພໍ່ພູເດີ ເປັນຄົນຕັດເນາະ. ສຳລັບພໍ່ສອນເອງເປັນຄົນ editor ກໍຄືຂັ້ນຕອນສຸດທ້າຍເນາະ ກໍຄືມາເຮັດໜ້າປົກເນາະ ມາເຮັດໜ້າປົກ ແລ້ວກໍມາເຮັດກຣາຟິກ ແລ້ວກໍມາລຽບລຽງ ໃສ່ເອເຟັກໃຫ້ເພິ່ນເນາະ ແລ້ວກະໃສ່ສີເນາະ ໜ້າທີ່ຂອງພໍ່ສອນເນາະ. ສຳລັບແມ່ນເນື້ອເລື່ອງທຸກຢ່າງແມ່ນຍົກເຄຣດິດໃຫ້ອາຈານພູ ສີວິໄລເດີ ເພິ່ນເປັນຄົນຕັດເນາະ. ແລ້ວກະພີ່ຄົນນີ້ບອກວ່າອະໄລ ພີ່ອະໄລ ສາລາວຸດ ຕິດຕໍ່ ຊິຕິດຕໍ່ໄປທາງໃດເນາະ ອັນພີ່ສາລາວຸດນີ້ເນາະ. ເພິ່ນວ່າໄມ່ຮູ້ເລື່ອງ ເພິ່ນວ່າ ຫຼັງຈາກພໍ່ສອນເຮັດຄລິບ ພໍ່ສອນໃສ່ຫົວຂໍ້ຄລິບວ່າ ຂັ້ນຕອນສຸດທ້າຍຂອງການ editor MV ເພງຄຳສອນຂອງພໍ່ ຂອງນ້ອງທິດາລາວ ກວ່າຈະເສັດນ້ຳຕາໄຫຼໄປຫຼາຍຮອບ. ພີ່ສາລາວຸດເນາະ ພີ່ສາລາວຸດ ພີ່ສາລາວຸດຕິດຕໍ່ນີ້ ເພິ່ນວ່າໄມ່ຮູ້ເລື່ອງ ເພິ່ນວ່າ. ພໍ່ສອນກໍຕອບແບບຂຳໆວ່າ ເຊີນພີ່ໄປຮັບຢາທີ່ຊ່ອງ 3 ເດີ. ແລ້ວກະພີ່ເພິ່ນກະກົດອັນເປັນສະຕິກເກີຫົວມາ ແລ້ວພໍ່ສອນກໍກົດຫົວຕອບ. ຢາກບອກກັບອັນພີ່ສາລາວຸດວ່າ ຖ້າຟັງບໍ່ຮູ້ເລື່ອງຊີ້ກະໄປຮັບຢາຢູ່ຊ່ອງ 3 ໄດ້ແລ້ວນະພີ່ນະ. ເພາະວ່າພໍ່ໆແມ່ໆ FC ບໍ່ວ່າແຕ່ຢູ່ຕ່າງປະເທດ ບໍ່ວ່າແຕ່ຢູ່ໃສ ອາເມລິກົງອາເມລິກາ ແຄນາດົງແຄນາດາ ແມ່ນຫຍັງ ເພິ່ນກໍຍັງຮູ້ເລື່ອງແລ້ວ. ຄັນວ່າພີ່ບໍ່ຮູ້ເລື່ອງນີ້ ສະແດງວ່າພີ່ຕ້ອງໄດ້ໄປຮັບຢາແລ້ວນະເນາະ. ສຳລັບຂໍ້ຄວາມຂອງພີ່ສາລາວຸດຕິດຕໍ່ເນາະ ຄອມເມັນເຂົ້າມາເນາະ. ສຳລັບພໍ່ໃຫຍ່ສະໄໝ ເພິ່ນກະຄອມເມັນເຂົ້າມາຖາມເຖິງສຸຂະພາບເນາະ ເພິ່ນວ່າ ໄມ່ສະບາຍ ຫາຍຫຼືຍັງ? ໂອ້ ຫາຍດີລະເດີ ພໍ່ໃຫຍ່ສະໄໝເດີເນາະ ຂອບອົກຂອບໃຈຫຼາຍໆເນາະ ພ້ອມທີ່ຈະລຸຍງານກັບບ້ານສີວິໄລເນາະ ຢ່າງເຕັມທີ່ລະ. ແລ້ວກະມີພີ່ມີຫຍັງກະນີ້ ໂຟກັສ ໂຟກັສ 1451 ເນາະ ເປັນກຳລັງໃຈໃຫ້ຄັບ FC ທິດາລາວ ສຸດຍອດມາກຄັບ. ໂອ້ ຂໍຂອບອົກຂອບໃຈຫຼາຍໆເດີເນາະ. ພີ່ສຸພັດ ໄຊຍະສິນເນາະ ເພງນີ້ເປັນທຳມະຊາດທີ່ສຸດ ທິດາລາວຮ້ອງໄຫ້ຈິງໆ ສຸດຈະບັນຍາຍ. ແມ່ນລະ ໝ່ອງນີ້ລະທີ່ເຮັດໃຫ້ພໍ່ສອນກັ້ນນ້ຳຕາບໍ່ຢູ່ ກໍຍ້ອນນີ້ລະ ສາກນີ້ລະ ຊີນນີ້ລະ ພີ່ນ້ອງ ທີ່ເຮັດໃຫ້ຈຸກເລີຍລະ ທີ່ນ້ອງທິດາລາວກັ້ນໄຫ້ ຈົນວ່າ ໂອ້ ບໍ່ຊ່າງຊິບັນຍາຍແລ້ວພີ່ນ້ອງ ໄຫ້ອີ່ຫຼີຫຼໍນີ້ລະເນາະ ຢູ່ຊື່ນ້ຳຕາກໍໄຫຼອອກມາເອງ. ແລ້ວກໍພີ່ກາລະເກດ ລຽບພົງລັດນະ ເພິ່ນກະສົ່ງເປັນຮູບຫົວໃຈມາໃຫ້. ຂໍຂອບອົກຂອບໃຈທຸກໆຄອມເມັນທີ່ເຂົ້າມາຄອມເມັນພໍ່ສອນເນາະ ຢູ່ໃນແຕ່ລະຄລິບ ແຕ່ລະຄລິບເນາະ. ພໍ່ສອນຂໍຂອບອົກຂອບໃຈຫຼາຍໆເນາະ ທີ່ຍັງຮັກຍັງແພງພໍ່ສອນອີກຄົນໜຶ່ງ ກໍຄືເປັນສະມາຊິກຂອງບ້ານສີວິໄລເນາະ. ພໍ່ສອນກໍບໍ່ແມ່ນຊິເປັນຜູ້ຢູ່ເບື້ອງຫຼັງເນາະ ພໍ່ສອນເອງກໍເປັນຜູ້ເລົ່າຂ່າວພ້ອມນັ້ນລະ ເປັນນັກຂ່າວ ເປັນນັກຂ່າວເນາະ ເປັນນັກຂ່າວທີ່ເກິກໆກະໆທີ່ສຸດຂອງບ້ານສີວິໄລເນາະ ໂດຍການຊີ້ນຳຈາກອາຈານພູ ສີວິໄລ ເພິ່ນເປັນຜູ້ແນະນຳໃຫ້ ເພິ່ນວ່າໃຫ້ພໍ່ສອນເປັນຜູ້ເລົ່າຂ່າວລອງເບິ່ງດູ ຊິເປັນຈັ່ງໃດ ເພິ່ນວ່າ ເພາະວ່າຢູ່ເບື້ອງຫຼັງ ເພາະວ່າສ່ວນຫຼາຍຄົນຢູ່ເບື້ອງຫຼັງນີ້ບໍ່ຄ່ອຍເວົ້າ ບໍ່ຄ່ອຍຈາປານໃດເນາະ. ກະແມ່ນຫັ້ນລະເນາະ ພໍ່ສອນເອງກະເປັນຄົນທີ່ເວົ້າບໍ່ຄ່ອຍເກັ່ງ ເວົ້າວ່າບໍ່ຄ່ອຍເກັ່ງພໍປານໃດເນາະ. ສ່ວນຫຼາຍກະເຮັດງານກະຄືເຮັດງານຢ່າງດຽວເລີຍ ແຕ່ນີ້ກະຄືວ່າພິກບົດບາດໃຫ້ມາເປັນນັກຂ່າວຊາວບ້ານລອງເບິ່ງວ່າຊັ້ນ. ຄລິບໜ້າພໍ່ສອນຊິມາເລົ່າເລື່ອງລາວກ່ຽວກັບເລື່ອງໃດສູ່ພໍ່ແມ່ພີ່ນ້ອງເຮົາຟັງ ກະຢ່າລືມຕິດຕາມໄວ້ພີ່ນ້ອງ ຊ່ອງພໍ່ສອນມາເລົ່າ. ສຳລັບຄລິບນີ້ພໍ່ສອນກະຊິຂໍລາໄປກ່ອນ ພົບພໍ້ກັນໃໝ່ໃນຄລິບໜ້າ. ສະບາຍດີ.